ཏེ་ནེ་གཉིས་པ་བོ་ཁྱེར་ཏེ་ནང་ཏེ་ནེ་འི་བོ་ཞུ་ཅེས་ཨིན། ཏེ་ནེ་དག་ས་ང་ཏང་འི་ཀ་ནེ་ཏེ་ནེ་མཆོད་རྟེན་ཅིག་ཏེ་ནེ་ཆེན་མོ་ཞིག་ང་ཏང་མཇལ་ལེ་ནོག་ཏེ་ནོག། ཏེ་ནེ་ཏེ་མཆོད་རྟེན་བོ་ཏེ་ནེ་ཅི་ནོག་ཞུ་ན། ཏེ་ནེ་ང་ཏང་ངའི་ཞུ་ཅེས་ལ་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ད་ཅི་གོ་མ་ཞུ་ཡ་ཙོགས་ལ་ཏེ་ནེ་འཁོར་ལྔ་སྡེ་བཟང་པོ་འི་ཀ་ཏེ་ནེ་ཆོས་ཤིག་སལ་ལ་མཛད་ཁན་ནོག། ཏེ་ཆོས་པོ་ཁྱེར་ཏེ་ནང་ཅི་སལ་ལ་མཛད་ཁན་ནོག་ཞུ་ན། ཏེ་ནེ་བདེན་པ་བཞིའི་ཆོས་ཟེར་ང་ཏང་སལ་ལ་མཛད་ཁན་ནོག། ད་བདེན་པ་བཞི་བོ་སྡུག་བསྔལ་བདེན་པ་ཀུན་འབྱུང་བདེན་པ་འགོག་པའི་བདེན་པ་ལམ་གྱི་བདེན་པ་ཟེར་ཅིག་དང་ཏེ་ནེ་ཀ་བོ་ང་ཏང་ཨིན་ན་ཟུག་གི་བསྡུར་བསྡུར་ཅིག་ཅོས་ཏེ་ཞུ་ན་ཏེ་ནེ་ང་ཏང་མི་ཚེ་ནང་ང་ཏེ་ནེ་སྐྱིད་པོ་ཞིག་གལ་ཏེ་མེད་ན་ཡ་མ་ན་ང་ཏང་མི་ཚེ་ནང་ང་མ་ནེ་སྡུག་པོ་ཞིག་ཡོང་འདུག་ག་ན་ཡ་མ་ན་ང་ཏང་མི་ཚེ་ནང་ང་པ་ནེ་བཀྲ་མི་ཤིས་པ་ཞིག་ཡོང་འདུག་ག་ན། ཏེ་ནེ་ཏེ་བོ་ང་ཏང་འབྲས་བུ་ཨིན་ཁན་ནོག། ད་ཏེ་འབྲས་བུ་བོ་ཁྱེར་ཏེ་ནང་ཏེ་བོའི་རྒྱུ་ཅི་ནོག་ཟེར་ཅིག་ང་ཏང་བསམ་པ་བཏང་དགོས་ས་ཁན་ནོག། ཏེ་རྒྱུ་བོ་ལ་ཏེ་ནེ་ང་ཏང་ཏེ་ནེ་ཀུན་འབྱུང་བདེན་པ་ཟེར་ཅོ་ནོག། ད་ཏེ་ཙོགས་སེ་རྒྱུ་གུན་ཏེ་ནེ་མེད་ཁན་ཅོ་ཅེས་སི་ཕི་ཡ་ཏེ་ནེ་སངས་རྒྱས་སི་ཐབས་ལམ་ཅི་གསུངས་ཏེ་ཀྱག་ཞུ་ན། ཏེ་ནེ་ང་ཏང་ལམ་གྱི་བདེན་པ་ཟེར་ཅིག་ཀ་བོ་ཁྱེར་ཏེ་ན་ང་ཏང་བདེན་པ་ཉེར་བཞག་བཞི་ཡང་དག་པའི་ཕུང་བ་བཞི་རྫུ་འཕྲུལ་སི་རྐང་པ་བཞི་ཏེ་ནེ་ང་ཏང་བྱང་ཆུབ་ཀྱི་ཡན་ལག་བདུན་འཕགས་པའི་ཡན་ལག་བརྒྱད་ཟེར་ཙོགས་སེ་ཏེ་ཙོགས་སེ་ཏེ་ནེ་བདེན་པ་བཞི་ཟེར་ཙོགས་སེ་ཏེ་ཙོགས་སེ་ཆོས་གུན་ཏེ་ནེ་སངས་རྒྱས་སི་ཏེ་ནེ་ང་ཏང་ང་ཏིའི་རྒྱུད་ལ་ཡོད་ཁན་ནི་ཏེ་ནེ་ཉོན་མོངས་པ་དང་འདོད་ཆགས་དང་ཞེ་སྡང་ལ་སོགས་པ་ཏེ་ནེ་སྤང་ཅེས་སི་ཏེ་ནེ་ཐབས་ལམ་ཅིག་ང་ཏང་སངས་རྒྱས་སི་མ་གསུང་ང་མཛད་ཁན་ནོག། ཏེ་བོ་ན་ཏེ་ནེ་ང་ཏང་ལམ་གྱི་བདེན་པ་ཏེ་ཏེ་བོ་ཉམས་ལེན་ཅོ་ཅིག་དང་མཉམ་པོ་ཏེ་ནེ་ང་ཏིའི་རྒྱུད་ལ་ཡོད་ཁན་གྱི་སྡུག་བསྔལ་བོ་ཏེ་ནེ་འགག་ཆ་ཁན་ནོག། ཏེ་བོ་མེད་ཁན་ཆ་ཅིག་དང་མཉམ་པོ་ཏེ་ནེ་ང་ཏང་ཀ་ཅི་ཞུ་ང་ཏིའི་རྒྱུད་ལ་ཡོད་ཁན་ནི་ཏེ་ནེ་ང་ཏིའི་བསགས་ཁན་ནི་ཏེ་ནེ་རྒྱུ་གུན་མེད་ཁན་ཆ་ཅིག་དང་མཉམ་པོ་ཏེ་ནེ་ང་ཏང་ཏེ་ནེ་འབྲས་བུ་སྡུག་བསྔལ་གུན་ངས་མེད་ཁན་ཆ་ཁན་ནོག། ཏེ་སོང་པ་སང་སངས་རྒྱས་བཅོམ་ལྡན་འདས་སི་ཏེ་ནེ་གོ་མ་རང་ཏེ་ནེ་ཆོས་སལ་སེ་ཏེ་ཙོགས་སེ་བདེན་པ་བཞིའི་ཆོས་པོ་སལ་སེ་ཏེ་ནེ་ཨ་མ་ཏིག་ཏིག་གི་ཏེ་ནེ་ས་གནས་པོ་ཁྱེར་ཏེ་ནང་ཏེ་ནེ་འི་བོ་ཨིན་ཏེ་ཏེ་ནེ་ང་ཏང་ལོ་རྒྱུས་ཀྱི་ནང་ཏེ་ནེ་ང་ཏང་དག་ས་ཞུན་ཅིག་ནོག། འི་ཀ་ཏེ་ནེ་ང་ཏང་མཆོད་རྟེན་ཅིག་ཆེན་མོ་ཅིག་ང་ཏང་བཞེངས་ས་ཏེ་འདུག་ག་ལེ། འོ་ཏེ་བོ་ཨིན་ཏེ་ཏེ་བོ་ཞུ་ནོག། ད་འི་ཨིན་ཁན་བོ་ཏེ་ནེ་ང་ཏང་ཏེ་ནེ་པྲུཕ་ང་ཏང་ཅི་ཐོབ་པ་ནོག་ཞུ་ན་ཏེ་ནེ་སྔན་མ་འི་ང་ཏང་ཏེ་ནེ་འི་གཏེར་གུན་ང་ཏང་སྔོག་ག་ཅིག་དང་མཉམ་པོ་ཏེ་ནེ་འི་ནང་ནེ་ཏེ་ནེ་དྷརྨ་ཅཀ་ཀར་ཟེར་ཅིག་ཏེ་ནེ་ང་ཏང་འི་ཟུག་གི་འབྲི་མཁན་ཅིག་ཏེ་འི་ཀ་འི་ནང་ནེ་ང་ཏང་ཐོབ་ཁན་ནོག་ཞུ་ནོག། ཏེ་བོ་ཐོབ་པ་ཅིག་དང་མཉམ་པོ་ཏེ་ནེ་ང་ཏང་ཏེ་བོ་ང་ཏང་པྲུཕ་ཆ་ཁན་ནོག། ཅི་ཞུ་ན་འི་བོའི་ཀ་ཏེ་ནེ་གོ་མ་སངས་རྒྱས་བཅོམ་ལྡན་འདས་སི་བདེན་པ་བཞིའི་ཆོས་ཀྱི་འཁོར་ལོ་བོ་ཏེ་ནེ་འི་ཀ་སྐོར་ར་མཛད་ཁན་ནི་ཅིག་འདུག་ཟེར་ཏེ། ཏེ་ནེ་ང་ཏང་ས་གནས་པོ་ཏེ་བོ་ཨིན་ཁན་བོ་ས་གནས་ཨིན་ཁན་བོ་ངོས་བཟུང་ཅེས་སི་ཕི་ཡ་ཏེ་ནེ་དག་ས་འི་མཆོད་རྟེན་བོ་ཏེ་ནེ་བཞེངས་ས་མཛད་དེ་ནོག། ཨིན་ན་ཟུག་གི་འི་མཆོད་རྟེན་བོ་དག་ས་ཆེན་མོ་ཞིག་ཡོད་དེ་ནོག། སྔན་མ་ཁྱེར་ཏེ་ནང་ཏེ་ནེ་ཨིན་ན་མཆོད་རྟེན་བོ་ཁྱེར་ཏེ་ནང་ཏེ་ནེ་ཆུང་ཅིག་མ་ནེ་ང་ཏང་མེད་དེ་ནོག། སྟིང་ནེ་ཏེ་ནེ་རྒྱལ་པོ་ཨ་ཤོག་དང་ཏེ་ནེ་ཁོང་རྣམ་པའི་སྐབས་ལ་ཏེ་ནེ་མཆོད་རྟེན་བོ་ཏེ་ནེ་མ་ཅི་ཏེ་ཆོག་འི་ས་གནས་པོ་མ་རྩ་ཆེན་མོ་ཨིན་པ་སང་ཏེ་ནེ་མཆོད་རྟེན་ནང་མཆོད་རྟེན་ཐོག་ཏེ་ནེ་ཆེན་མོ་ཆེན་མོ་ཏེ་ཟུག་བཞེངས་ས་མཛད་དེ་ཏེ་ནེ་མི་མང་གུན་ན་ཏེ་ནེ་འི་ས་གནས་པོ་ཏེ་ནེ་ངོ་འཕྲོད་ཅེས་སི་ཕི་ཡ་ཏེ་ནེ་འི་ཐོག་སེ་ཏེ་ནེ་མཆོད་རྟེན་གུན་བཞེངས་ས་མཛད་དེ་ཏེ་ནེ་བོར་ར་མཛད་ཁན་ནོག་ཞུ་ཅེས་ཨིན། ཨ་མ་ཏིག་ཏིག་པོ་ཏེ་ནེ་འི་མཆོད་རྟེན་བོའི་ཀ་བཞེངས་ཅེས་དོན་དག་པོ་ཏེ་ནེ་འི་ས་གནས་པོའི་ཀ་ཏེ་ནེ་ང་ཏང་སངས་རྒྱས་བཅོམ་ལྡན་འདས་སི་ཏེ་ནེ་བདེན་པ་བཞིའི་ཆོས་ཀྱི་འཁོར་ལོ་བོ་ཏེ་ནེ་འི་ས་གནས་པོའི་ཀ་སྐོར་ར་མཛད་ཁན་ནོག་ཟེར་ཁན་ནི་ཏེ་ནེ་ང་ཏང་རྒྱུས་ཆ་ཅེས་སི་ཕི་ཡ་ཏེ་ནེ་འི་མཆོད་རྟེན་བོ་བཞེངས་ས་མཛད་དེ་ནོག་ཟེར་ཏེ་ཞུ་ཅེས་ཨིན།